ບາຍດີເບິດທຸກຜູ້ທຸກຄົນເດີຈ້າພີ່ນ້ອງຈ້າ. ສະບາຍດີ ວັນຝົນຕົກອີກແລ້ວພີ່ນ້ອງ ຝົນຕົກອີກແລ້ວ ບ້ານຕົກແຕ່ມື້ຄືນພີ່ນ້ອງເອີຍ ຕົກມື້ຄືນກໍຕົກແຮງໆ ກໍຢຸດໄປ ເດິກໆ ກໍຢຸດໄປແລ້ວພີ່ນ້ອງ. ຕື່ນເຊົ້າມາ ລົງມາໃໝ່ພີ່ນ້ອງ ລົງມາຢ່າງແຮງເລີຍບາດນີ້. ໂອ້ຍ ຄັກບໍ່ ຄັກບໍ່ ເຂົ້າແມ່ນ້ອງບອຍ ເນົ່າບໍ່ ເນົ່າບໍ່. ເອີຍເນາະ ບາດໄດ້ມາແລ້ວກໍມາຄັກມາແນ່ ຝົນກໍໄດ້ ສົມກັບເພິ່ນຮ້ອນເພິ່ນອ້າວເນາະພີ່ນ້ອງ ຮ້ອນອ້າວ ວ່າມັນຊິບໍ່ລອດພຸ້ນເດ້ ເພາະວ່າຮ້ອນແຮງອີ່ຫຼີດອກຊ່ວງນັ້ນ. ພໍຝົນມາກໍສ່ຳກັນກັບຮ້ອນແລ້ວເດ້ ກໍດີລະ ຊິໄດ້ຊຸ່ມຊ່ຳເນາະພີ່ນ້ອງ ເຮັດຫຍັງກໍຊິບໍ່ໄດ້ເມື່ອຍ. ພວກບົວກໍບໍ່ໄດ້ເຮັດຫຍັງດອກຈ້າ ຕື່ນມາຝົນມັນຕົກ ກໍຢູ່ຮ້ານນັ້ນແຫຼະ ກອກໆແກກໆຢູ່ຮ້ານນີ້ລະ ຈັກເຂົ້າຈັກຂອງ ຕຽມນ້ຳກ໋ວຍຕົງກ໋ວຍຕຽວໃຫ້ຂາຍຄືເກົ່າຄືເດີມ ເຂົ້າບົວນັ້ນແຫຼະພີ່ນ້ອງເອີຍ ບໍ່ມີຫຍັງ ອາຊີບເກົ່າໆ ຕື່ນມາກໍຕ້ອງເຮັດ ເຮັດໄປນຳ ເບິ່ງຝົນໄປນຳ ກໍມີຄວາມສຸກດີເດ້ເນາະພີ່ນ້ອງເອີຍ. ເຢັນໆດີ ຟັງສຽງຝົນໄປພ້ອມ ຕຽມເຂົ້າຕຽມຂອງໄວ້ຂາຍ ໄວ້ຖ້າລູກຄ້າພີ່ນ້ອງເອີຍ. ບໍ່ຮູ້ວ່າເພິ່ນຊິມາບໍ່ ຝົນຕົກແບບນີ້ ກໍຕຽມຖ້າແລ້ວເນາະ ມາບໍ່ມາກໍໄດ້ພີ່ນ້ອງເອີຍ ເຄີຍແຫຼະ ເຄີຍເຮັດເຄີຍຂາຍແຫຼະ ລູກຄ້າກໍຫຼາຍໝ່ອງຫຼາຍບ່ອນແລ້ວລະ ບໍ່ຜູ້ໜຶ່ງກໍຜູ້ໜຶ່ງມາແຕ່ລະມື້ກໍໄດ້ ກໍພໍໄດ້ຂາຍຢູ່ພີ່ນ້ອງ ພໍແບບວ່າບໍ່ເສຍກຳລັງໃຈກັນ ຕຽມເຂົ້າຕຽມຂອງຂາຍຢູ່ດອກ ກະດວງກໍໄດ້ ພໍໄດ້ຂາຍກະກອກແກກໆ ພໍໄດ້ຄ່ານ້ຳຄ່າໄຟ ດີກວ່າຢູ່ລ້າ ຢູ່ຊື່ໆກໍບໍ່ມີອີ່ຫຍັງເນາະພີ່ນ້ອງ ຂາຍໄປນີ້ລະ ເຮັດໄປນີ້ລະ. ນ້ຳກ໋ວຍຕຽວກໍຕົ້ມແລ້ວລະຈ້າພີ່ນ້ອງ ຟົດໂດ່ງໆໆ ຫອມກຸ້ມໆ ໝໍ້ກ໋ວຍຕຽວປ້າບົວກໍຟົດໂດ່ງໆໆໆ ໃສ່ເບິ່ງພີ່ນ້ອງ ປ້າບົວຕຽມໄວ້ແລ້ວ ຕຽມຮຽບຮ້ອຍ. ແຕ່ລະມື້ປ້າບົວກໍຊິຕົ້ມປະມານນີ້ແຫຼະ ອຸ້ຍ ເຫັນບໍ່ພີ່ນ້ອງ ຕົ້ມປະມານໝໍ້ນ້ອຍໆ ຊ່ຳນີ້ລະ. ຖ້າມື້ໃດປ້າບົວຂາຍດີກໍເບິດ 2-3 ໂມງແລງນີ້ກໍຖືວ່າເບິດໄປພີ່ນ້ອງ ແຕ່ກໍເປັນບາງມື້ ເປັນບາງມື້ທີ່ຂາຍດີທີ່ເບິດ. ປ້າບົວກໍຊິມາຫັ່ນຫອມໄວ້ໃສ່ກ໋ວຍຕຽວພີ່ນ້ອງ ຕຽມໄວ້ໂຮຍໜ້າຖ້ວຍກ໋ວຍຕຽວຫັ້ນແຫຼະຈ້າພີ່ນ້ອງ ຕຽມໄວ້ ເພື່ອລູກຄ້າມາສັ່ງກໍຊິໄດ້ໄວໆ ຈັດຕຽມໄວ້ແນວນີ້ແຫຼະຈ້າພີ່ນ້ອງ. ຫັ່ນຫອມ ຕຽມຫອມ ຕຽມຜັກ ຫອມກໍເລີ່ມແພງແລ້ວ ເລີ່ມເຂົ້າໜ້າຝົນແລ້ວ ຜັກກໍຊິເລີ່ມແພງແລ້ວພີ່ນ້ອງເອີຍ. ເປັນອັນເສັດ ຫາຖົງໃສ່ກ່ອນພີ່ນ້ອງເອີຍ ຫາຖົງໃສ່ກ່ອນ ເອົາຖົງໜ້ອຍ ເອົາຖົງໃຫຍ່ໜ້ອຍ. ຫັ່ນໃສ່ຖົງໄວ້ເປັນຢ່າງໆໆໆ ພໍລູກຄ້າສັ່ງກໍຊິໄດ້ປຸບປັບປຸບປັບປຸບປັບ ເຮັດຂຶ້ນມາໄວໆ ຂຶ້ນ. ລູກຄ້າປ້າບົວສ່ວນຫຼາຍກໍຊິໂທມາສັ່ງນະພີ່ນ້ອງ ບໍ່ຄ່ອຍມານັ່ງກິນຢູ່ຮ້ານປານໃດດອກ. ປ້າບົວບໍລິການສົ່ງເຖິງທີ່ ເພິ່ນກໍເລີຍສະບາຍ ເພິ່ນກໍເລີຍບໍ່ຄ່ອຍມາຮ້ານ. ສ່ວນຫຼາຍກໍປ້າບົວກໍຊິເຮັດໃສ່ຖົງຫັ້ນແຫຼະ ແຕ່ລະມື້ເຮັດໃສ່ຖົງ ບໍ່ຄ່ອຍມີລູກຄ້າມານັ່ງກິນຢູ່ຮ້ານ ສອງຖົງ ສາມຖົງ ສີ່ຖົງ ກໍວ່າກັນໄປພີ່ນ້ອງ. ຫັ່ນຜັກເສັດ ຫັ່ນຫອມເສັດ ຕຽມຄວາມເສັດ ປ້າບົວກໍຊິທອດແຄບໝູພີ່ນ້ອງ. ກ໋ວຍຕຽວປ້າບົວມີແຄບໝູພ້ອມ ໃຫ້ມາເບິ່ງ ປ້າບົວຊິທອດໃຫ້ເບິ່ງພີ່ນ້ອງຈ້າ ທອດແຄບໝູໃຫ້ເບິ່ງເດີ. ດຽວແປັບໜຶ່ງ ແປັບໜຶ່ງ ຕຽມກະທະກ່ອນ. ຕຽມກະທະໃຫ້ຮ້ອນໆ ປ້າບົວຊິທອດແຄບໝູໃຫ້ພີ່ໃຫ້ນ້ອງເບິ່ງເດີຈ້າພີ່ນ້ອງ. ປ້າບົວເຮັດເອງຈ້ະ ແຄບໝູກໍໄດ້ ເຮັດເອງ. ໂອ້ຍ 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 ອີຫຍັງເຂົ້າດັງເນາະ. ເນາະ ເອົາໃຫຍ່ເລີຍເນາະ. ແຄບໝູປ້າບົວ ຄືປ້າບົວຊິຊື້ໜັງໝູສົດໆມາ ແລ້ວປ້າບົວກໍຊິມາເຮັດໄວ້ນີ້ແຫຼະພີ່ນ້ອງ ມາຈຽວມາຫຍັງໄວ້ປະມານ 80% ນະ ແລ້ວກໍພັກໄວ້ ເວລາຊິໃສ່ກ໋ວຍຕຽວກໍເອົາມາທອດທີລະໜ້ອຍ ທີລະໜ້ອຍພີ່ນ້ອງ. ເມື່ອວານນີ້ຂາຍເບິດ ມື້ນີ້ກໍຕ້ອງທອດອີກ. ກໍຊິທອດມື້ລະປະມານສ່ຳນີ້ແຫຼະພີ່ນ້ອງເອີຍ ບໍ່ທອດຫຼາຍ ເພາະວ່າຢ້ານເພິ່ນບໍ່ກອບ ໃຫ້ເພິ່ນກອບໆ ທອດມື້ຕໍ່ມື້. ລໍໃຫ້ນ້ຳມັນເດືອດກ່ອນ ລໍໃຫ້ນ້ຳມັນເດືອດຄ່ອຍທອດພີ່ນ້ອງ. ຫຍັງກະແພງພີ່ນ້ອງເອີຍ ຄຸມື້ນີ້ປ້າບົວເຮັດເຝີຂາຍກະ ເຮັດກ໋ວຍຕຽວຂາຍກະໄດ້. ເມື່ອກ່ອນນີ້ໜັງໝູນີ້ປ້າບົວຊື້ໂລລະ 20 ບາດ ໜັງຕິດມັນນີ້ພີ່ນ້ອງ ເມື່ອກ່ອນນະ ໂລລະ 20 ບາດ ແຕ່ດຽວນີ້ໂລລະ 50 ບາດພີ່ນ້ອງ ຖືວ່າແພງ ແພງຂຶ້ນຫຼາຍ. ແຕ່ກະໃສ່ຄືເກົ່າ ເພາະວ່າເຄີຍໃສ່ແລ້ວ ຖ້າບໍ່ໃສ່ລູກຄ້າເພິ່ນກະຖາມຫາເນາະ ບໍ່ມີບໍ່ ເພິ່ນກະຊິຖາມ ບໍ່ມີແຄບໝູບໍ່ມື້ນີ້ ອີ່ຫຍັງປະມານນີ້ເດ້ພີ່ນ້ອງ. ໄປເດ້ ຕຽມຂອງໄປນຳ ຂາຍຂະໜົມໄປນຳ ນຳນີ້ພີ່ນ້ອງ. ຂ້ອຍໄລ່ບໍ່ຄ່ອຍ ໄດ້ແລ້ວ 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 ທອດແລ້ວພີ່ນ້ອງ ທອດແລ້ວ. ອັນນີ້ກໍ 12 ຢູ່ແລ້ວ. ນີ້ ຕ້ອງທອດນ້ຳມັນເດືອດໆ ແບບນີ້ແຫຼະພີ່ນ້ອງ ເຫັນບໍ່? ໜ້າກິນບໍ່ພີ່ນ້ອງ? ກຳລັງຟູນະ. ກ໋ວຍຕຽວປ້າບົວກະຊິມັດໃຈລູກຄ້າກະເພາະແຄບໝູນີ້ແຫຼະພີ່ນ້ອງເອີຍ. ກໍຕ້ອງທອດສັກພັກໜຶ່ງໃຫ້ເພິ່ນກອບໆ. ແຄບໝູປ້າບົວທອດວັນຕໍ່ວັນພີ່ນ້ອງ. ທອດໃຫ້ເພິ່ນເຫຼືອງກອບແບບນີ້ແຫຼະ. ໃກ້ແລ້ວ ໃກ້ແລ້ວ ໃກ້ຊິໄດ້ທີ່ແລ້ວພີ່ນ້ອງ. ລໍໃຫ້ເພິ່ນເຫຼືອງໆຈັກໜ້ອຍໜຶ່ງກ່ອນພີ່ນ້ອງ ເອົາສີເພິ່ນກ່ອນຈັກໜ້ອຍ ແຕ່ຄວາມກອບເພິ່ນໄດ້ແລ້ວລະ ເພາະວ່າເພິ່ນເຊົາໂຄດແລ້ວ. ມັນຟູ ໄດ້ບໍ່ໄດ້ ຕັກຂຶ້ນເລີຍ. ໂອ້ ໂອ້ ເປີດຢູ່. ເປັນອັນວ່າເສັດສິ້ນພີ່ນ້ອງຈ໋າ ເຫັນບໍ່ ແຄບໝູປ້າບົວ ໜ້າກິນບໍ່ພີ່ນ້ອງ? ພັກໄວ້ໃຫ້ເຢັນພີ່ນ້ອງຈ໋າ ພັກໄວ້ໃຫ້ເຢັນ ກໍເປັນອັນວ່າເສັດສິ້ນແລ້ວຈ້າພີ່ນ້ອງ. ໂອ້ຍ ພາລະກິດຕຽມເຂົ້າຕຽມຂອງຂາຍເຊົ້ານີ້. ສະບາຍດີພີ່ນ້ອງ ໜ້າຈະຂຶ້ນມາແຕ່ໄຖນາພີ່ນ້ອງ. ເຮົາກໍຂຶ້ນມາແຕ່ໄຖນາພໍ່ນ້ອງບອຍ ແມ່ນ້ອງບອຍບໍ່ໄດ້ລົງໄປ ມື້ນີ້ຝົນຕົກ. ຍັງສາມໄຮ່ກໍແລ້ວລະ ນ້ຳເດ້ເຕັມທົ່ງໝົດລະ ນ້ຳນະ ນ້ຳເຕັມທົ່ງເລີຍ. ໂອ້ຍ ຢາກລົງໄປເຫັນຢູ່ ແຕ່ວ່າມັນຄາຝົນພີ່ນ້ອງ. ໂອເຄຈ້າພີ່ນ້ອງຈ໋າ ສຳລັບເຊົ້ານີ້ປ້າບົວກໍຊິພັກໄວ້ສ່ຳນີ້ກ່ອນເດີພີ່ນ້ອງຈ໋າ. ຂອບບຸນຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາຕິດຕາມຊ່ອງແມ່ນ້ອງບອຍເດີຈ້າເດີ. ປ້າບົວກໍບໍ່ມີອີ່ຫຍັງຫຼາຍດອກ ຂໍອວຍພອນໃຫ້ພີ່ໃຫ້ນ້ອງເບິດສູ່ຜູ້ສູ່ຄົນ ຈົ່ງມີຄວາມສຸກ ສຸຂະພາບແຂງແຮງ ຫາຍເຈັບຫາຍຈົນກັນເບິດສູ່ຜູ້ສູ່ຄົນເດີຈ້າພີ່ນ້ອງຈ໋າ. ຕາມປ້າບົວຄລິບໜ້າເດີຈ້າເດີ ບາຍບາຍ. ພີ່ນ້ອງ ທອດແຄບໝູເສັດກໍມີລູກຄ້າມາປະເດີມຄົນແລກແຮກມາແລ້ວພີ່ນ້ອງ ມາແລ້ວ ມາແລ້ວ. ເຮັດກ່ອນພີ່ນ້ອງ ພໍດີເລີຍກັບປ້າບົວຊິເຮັດໃຫ້ພີ່ໃຫ້ນ້ອງເບິ່ງເລີຍ ວ່າກ໋ວຍຕຽວປ້າບົວເຮັດຈັ່ງໃດ. ປະເດີມແລ້ວ ປະເດີມແລ້ວ ຖ້ວຍແລກແຮກມານ ແລ້ວກ່ອນຝົນຕົກ ຖ້ວຍໜຶ່ງກໍປະມານສ່ຳນີ້ແຫຼະພີ່ນ້ອງ. ໃສ່ຂີ້ໂພແດ່ຢູ່ໄດ໋ປ້າບົວນະ ຢ້ານລູກຄ້າບໍ່ອີ່ມ. ທຳງານຢ່າງນີ້ມັນເປື່ອຍ ເປື່ອຍ ເປື່ອຍ. ຖ້ວຍແລກແຮກມານ ຖ້ວຍແລກແຮກມານ ນະ ໄປໄຖ ໝຸດນ້ຳໄຖ ເນື້ອກໍປ້າບົວຊິຕຸນໄວ້ແບບນີ້ແຫຼະ ຕຸນໄວ້ ຂຶ້ນມາ ຫົກຈານຂຶ້ນມາ ສາມໄຮ່ ເປັນເນື້ອຕຸນເລີຍພີ່ນ້ອງ. ເທິງຊິໄຮ່ໜຶ່ງ ສີ່ໄຮ່ ຟັງເບິ່ງວ່າເພິ່ນວິດພາຍຸອັນຫ້ວຍ ໃຫ້ມັນແດດມັນຕອກເພິ່ນ. ຈານໜຶ່ງກໍຊິໃສ່ປະມານນີ້ ຟັງຫຼາຍແນວ ມັນສ່ຳນີ້ ມາແຕ່ຫົວປີເຂົາເວົ້າ ກໍໃສ່ລູກຊີ້ນ ມີແຄບໝູ ມີລູກຊີ້ນ ແຕ່ວ່າລູກຄ້າຄົນນີ້ເພິ່ນບໍ່ກິນລູກຊີ້ນ ກໍບໍ່ໃສ່ລູກຊີ້ນ. ຖ້ວຍແລກແຮກມານ ມາແລ້ວ ມາແລ້ວ ມານ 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 ມານ. ງານເກົ່າຄ່ອຍໆ ໂອ້ຍ ວ່າເຮັດຊິຝຸ່ນງ່າຍເປັນປຸກ ບໍ່ມາເຮັດຫຍັງເອົາ ຫຍັງເອົາ. ມາພັກເດີ. ປະມານນີ້. ລວກຊີ້ນຈັກໜ້ອຍພີ່ນ້ອງ ລວກເນື້ອຕຸນຈັກໜ້ອຍ ເພາະວ່າປ້າບົວຕຸນແຊ່ຕູ້ເຢັນໄວ້ພີ່ນ້ອງ. ນີ້ ກຽວປ້າບົວກໍຊິປະມານນີ້ ໃສ່ເຄື່ອງເຂົ້າໄປ ໃສ່ຫອມ ແລ້ວກໍໃສ່ນ້ຳກ່ອນ ໃສ່ນ້ຳກ່ອນ. ໂອ້ຍ ແຊບ ແຊບພີ່ນ້ອງ ແຊບ ແຊບພີ່ນ້ອງ ແຊບ. ເອີຍ ຮະ ແຊບ. ໂອ້ຍ ກະທຽມຈຽວລົງໄປ ໂອ້ຍ ຫອມກຸຍເລີຍ. ຖົ່ວປົ່ນພີ່ນ້ອງ ຖົ່ວປົ່ນ. ຄບໝູທີ່ທອດແລ້ວໃໝ່ໆຈ້າ. ຕາມດ້ວຍແຄບໝູ. ນີ້ ໜ້າຕາກ໋ວຍຕຽວປ້າບົວຊິເປັນປະມານນີ້ເດີຈ້າພີ່ນ້ອງ. ໜ້າຕາລູກຄ້າຄົນແລກ. ຂໍໃຫ້ອະລ່ອຍກັບກ໋ວຍຕຽວແມ່ນ້ອງບອຍເດີຈ້າ.